መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ፣ ለእግል ዮም ዱሉይ ለህለ አክባር እግል ልትቀደም ቱ። ለእግል ዮም ዱሉይ ለህለ አክባር ለቀድም እግልኩም አሚነ ሀይሌ፣ ከሰልፍ ክሉ እተ ርእስ ለአክባር እግል ንእቴ። ዮም እበ ገብአ ፍሑሳት ስዕ ምዋጥን ኮሮና ቫይረስ ክም ረክበዮም ተአከደ። ምህነት አጋር ሐካይም ለደርሰው ሰዓ አንፋር ቅዋት ድፋዕ ደሐረው። ስካን ምዴርየት አፍዐበት እግል ጠወሮት ክደማት እጅትማዕየት መዳለዮም አከደው። እብ ደረጀት ዐለም ክል ሰነት እብ ወግም ሚልዮን ጦን ነብረ ልትለከፍ ሀላ። ቻይና ዲብ ሰነት 2021 እቅትሳዳ እብ ዝያድ 6 ምእታይት እግል ዕቤቱ ትበህላ። እት ትርክ እበ ሳደፈት ብቆት ወዲቅ ሄሊኮፕተር 11 ምን አንፋር ዴሽ ሞተው። ምነ ርእስ አክባር ተፋሲል ለአክባር። ዮም 5 ማርስ እት መራክዝ ክልኩል አቅሊም ምግብ ወቅብለት በሐር ቀያሕ እባ ገብአ ፍሑሳት ስዕ ምዋጥን ኮሮና ቫይረስ ክም ረክበዮም ተአከደ። ምን እሎም ስስ እት አስመረ አቅሊም ምግብ፣ ሰለስ ህዬ ዲብ አቅሊም ቅብለት በሐር ቀያሕ በህለት ክልኦት ዲብ ግንዳዕ ወሐቴ ዲብ እማህሚመ ክልኩላም ለጸንሐው ቶም። እሊ ክእነ ዲብ እንቱ፣ ዲብ እስብዳልያት መራዐየት ዓፍየት ገብእ እሎም ለጸንሐው 19 ዲብ አቅሊም ምግብ፣ 11 ህዬ ዲብ አቅሊም ቅብለት በሐር ቀያሕ እብ ዓመት 30 መዋጥን እንዴ ሐየው አስክ መሳክቦም ሳርሐው። እብ አሳስ እሊ ብዝሐላ ኮሮና ቫይረስ ለረክበዮም መዋጥኒን አስክ ለህድል ዮም 2922 ባጽሕ ህላ። ምን እሎም 2418 እንዴ ሐየው ለሳርሐው፣ ሰቡዕ እብ ሞት ለትፈንተው፣ 477 አስክ እላ ዲብ እስብዳልያት ለህለው ቶም። ውዛረት ዓፍየት፣ 5 ማርስ ሰነት 2021። መደት አርበዕ ወርህ ምህነት አጋር ሐካይም ለደርሰው 58 አንሳት ለብእቶም፣ ሰዓ አንፋር ቅዋት ድፋዕ ኤረትርያ፣ ቅያደት ምፍጋር ጸሓይ፣ ዲብ ዮም 2 ማርስ እት መዲነት ዐሰብ ደሐረው። ተፋሲሉ ምን ስሌማን መሐመድ ስዒድ። እተ ዓደት ለመድሐራት፣ ሜዲካል ዳይሬክተር እስብዳልየት ዐሰብ ዶክቶር ዮሴፍ ስዩም እተ አስመዐያ ከሊመት፣ ታሪክ መሻረከት አጋር ሐካይም ዲብ ዐድነ እብ ዓመት ዲብ ግድለ ስላሕ ህዬ ፍንቲት ለከስስ ተውዴሕ ሐቆ ሀባ፣ እሎም አዜ ለደርሰው አንፋር ቅዋት ድፋዕ ምን መአሰሳት ዓፍየት ረዪም እተ ሀላ ድዋራት እግል ለነብር ሸዐብ፣ እት ሂበት ናይ ፍድኢት ወውላደት ክድመት እታ ክምሰልሁመ፣ እት ዳፍዖት ሕማማት ዐደዮ ለለህለ እግሎም ዶር ቀሊል ክም ኢኮን አብርሃ። ዲበ ሐልፈት ሰነት እግል 180 አንፋር ቅዋት ድፋዕ እሊ ለመስል ተእሂል ህዩብ ክም ዐላ እንዴ ሐበራ ዶክቶር ዮሴፍ፣ ፍገሪት ሰበት ትረከበት ምኑ፣ ዲበ መጽእ ወክድመ እበ ትወቀለት እግል ልተላሌ ክምቱ እንዴ ሐበራ፣ ዲበ ተእሂል ዶሮም ለቀደመው ውሕዳት ቅያደት ምፍጋር ጸሓይ፣ እስብዳልየት ዐስከርየት ወመክተብ ፈሬዕ ውዛረት ዓፍየት ወብዕዳም ሐመዳ። ወኪለት ለደሐረው እብ ጀህታ ለእሉ ነስአው ተእሂል ዲብ ከሲብ ምህነት ሕክምና ወአሰርገል በራምጃት አድመኖት ዓፍየት ሙጅተማዕ ዶር ዐቢ ሰበት ቡ፣ እብ ፍዕል እግል ልረዙቁ እብ ክላ ቅድረቶም እግል ልጠውሩ ክም ከድሞ አከደት። መሕበር ወጠን አዋልድ አንስ እቅሊም ዐንሰበ፣ እብ መናሰበት 8 ማርስ እድንያይት አምዕል አንሳት፣ ዲብ መዲነት ከረን እግል አንሳት ግድዓት ሰዳየት ማል ወዳ። አንሳይት ኤረትርያ መዋልያይት መዳፍዓት ወዐማር እበ ትብል ስቅራት እብ ደረጀት አቅሊም፣ እት ዮም 4 ማርስ ዲበ ገብአ ዒድ 8 ማርስ መስኡለት መሕበር ወጠን አዋልድ አንሳት ኤረትርያ ዲብ አቅሊም አሰይደ አምነ ሐሰን እተ አስመዐተ ከሊመት፣ ዲብ ሄራር አከዶት መሳዋት አንስ ወተብዐት ለሀላ መካስብ እንዴ ተሐፈዘ ድዕፍ እግል ልርታዕ፣ አስክ ሕርየት ታመት ትትሐቀቅ ከዲብ ምህም ክምሰል ትፋቀደት። መስኡል ቀድያት ሲያሰት ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ዐንሰበ አሰይድ አሕመድ ጣህር እብ ጀህቱ፣ መሻረከት ወዶር ኤረትርያይት አንሳት ዲብ ኩሉ መራሕል ግድላ ወመዳፍዓት እንዴ ዛክረ፣ እሊ ሰዋልፍ እሊ ዲብ አጅያል እግል ልትዐዴ ለዐቤት ልእከት 8 ማርስ ክምተ ሸርሐ። እተ መናሰበት ዲበ ገብአ በራምጅ ዋርሰ፣ ምናድላት ገዳይም ወመነዘማት ጀማሂር፣ ተእሪክ ወዐጃይብ አንሳት ለሸርሕ ተጃርበን ሓከያ። እሊ ክእነ ዲብ እንቱ፣ ዲብ ምዴርየት ሀበሮ፣ ዕላ በርዐድ፣ ገለብ ወብዕድ ኬዋ ሰዳየት አንሳት ምሔርበት ክምሰል ገብአት ወካይል ኤሪና ሐበረው ከህለው። እት ምዴርየት አፍዐበት ስካን እዳረት ደዋይሕ ክብክብ፣ ግሎብ ወቃምጬዋ እግል ጠወሮት ክዳማት እጅትማዕየት እተ ገብእ ለህለ ጅህድ ምኖም ለልጠለብ እግል ሊደው መዳለዮም አከደው። ህቶም እግል ኤሪና እተ ሀበው ሐብሬ፣ ሸዐብ ለባካት ለሓልፈ ለህላ መንበረት ሳብተት፣ ፍገሪትለ ዐዳለት እጅትማዕየት እግል ትትመደድ ለልሰርገል በራምጃት ዐማር እብ ዓመት አዳለዮት ክዳማት እጅትማዕየት ህዬ ፍንቲት ክምሰልቱ እንደ ሸርሐው፣ ዝያድ እግል ልጠወር ዶሮም ክምሰል ቀድሞ ሸርሐው። እት መአሰሳት ዓፍየት ወተዕሊም ስጅልት ለህሌት ዐቦት፣ መትመዳድ ወመካሪት ለድዋር ዲብ ሕሳብ ለአቴ ሰበት ተ፣ ለልትሐመድ ክዳማት ድሉይ ክም ሀለ እንደ ሐበረው ለረአዮም ለሀበው፣ እት መጃላት ብዕድመ ሕስር ዝያድ እግል ልትሀየብ ክምሰል ወጅብ አፍሀመው። እት ደንጎበ ህዬ፣ እብ ፍንቲት ዲብ መጃላት መዋሰላት ወእትሳላት ለልትረአ መሻክል እግል ልቅለል ዲባ ገብእ ጅህድ ሐድ ቅድረቶም ዶሮም ክምሰል ቀድሞ ሐበረው። ሸሪከት ብነ ሰገን መሽሩዕ ከዕላይ መደት ሐምስ ወሬሕ ለትፈናተ ምህናት ለአድረሰቶም አንፋር ቅዋት ድፋዕ ቅያደት ምፍጋር ጸሓይ ማለ 4 ማርስ ደሐረው። ተፋሲሉ ምን ዓሻ ዑስማን። እሊ 124 አንሳት ለብእቶም 361 ሸባብ ለተሀየበ ተእሂል ምናት፣ እዳረት ወሕሳብ፣ ሀንደሰት፣ አሽቃል ሐጺን ወስዋገት ማሽነሪ ከምክም። መስኡል መሽሬዕ ከዕላይ አሰይድ ታሪኩ ገብረሂወት ዲብ አስመዐ ከሊመት፣ አህምየት ለተእሂል ዲብ በራምጃት ዐማር እንደ ዘክራ፣ ለአድረሰው ወለደርሰው እብ አረው መትሐሳር ዛይድ ምህነት ብቅዕት ርክብት ክም ህሌት አፍሀመ። ለተእሂል እብ ፍዕል ወነዘር ለአተላ ክም ዐለ እንደ ሐበረት፣ ምነ አድረሰው መደርሰት ልዋም ጥዑምዝጊ፣ ለአደርሰው ዲባ ልትፈረሮ ዲብ ሽቁል ፍገሪት ሰኔት ክም ተህሌ እግሎም ክም ደምን ሸርሐት። ቃእድ ቅያደት ምውዳቅ ጸሓይ ብርጋደር ጀነራል ስምኦን ዕቁበ እብ ጀሀቱ፣ አህምየት ተዕሊም ወተእሂል ዲብ አፍይሖት አፍካር ወአምጽኦት ተቅዪር እንደ ዘክራ፣ ተእሂል ለምህነት ምስል ለጸንሐት እግሎም መቅደረት እንደ ትወሰከ፣ መቅደረቶም ለረሽድ ክምቱ እንደ ሐበራ፣ ለአደርሰው ዲባ እብ ፋይሕ ልሰርገል ለሀላ በርናምጃት ዐማር እበ ትወቀለት ደረጀት ክምሰል ከድሞ ሸርሐ። እት እቅሊም ቅብለት በሐር ቀያሕ እብ ደረጀት መአሰሳት እንደ ትከምከመው፣ እምራዶም ዓይላት ሹሀዳ ለሰዱ ሸባባት ሸቀለ ዲብ ባዝሖ ክምሰል መጸው፣ መስኡል ቀድያት ተንዚምየት ጀብሀት ሸዕብየት እግል ዲሞቅራጥየት ወዐዳለት ዲብ አቅሊም አሰይድ አሕመድ ጃዕፈር ሐበረ። ለዲብ መዲነት ባጽዕ እብ ሸቀለ ናይ ሐተ መአሰሰት ለተአመተ በራምጅ፣ ዲብ ኩሉ አቅሊም እስክ ምዴርየት ግንዳዕ፣ ገልዓሎ፣ ሽዕብ፣ አፍዐበት፣ ናቅፋ፣ አዶብሐ፣ ቅሮራ ወደህለክ እንደ ባጽሐ፣ ዝያድ 7000 ሸቀላይ ናይ 33 መአሰሰት፣ ሰለስ ምእታይት ምን መህየቶም እንደ አፋገረው፣ እግል 120 ዓይላት ሹሀዳ ሰዳየት ወዱ ክም ህለው አሰይድ አሕመድ እብ ተውሳክ አብርሀ። እሊ ረዓየት ዓይላት ሹሀዳ መስኡልየት ክል መዋጥን ቱ እባ ለልብል ህደፍ ለትበገሰ በራምጃት፣ ምን ለአነብት ዲብ አቅሊም ለሸቁ ሸቀለ፣ ዝያድ 720,000 ናቅፋ ክምሰል አፍገረው፣ ምስል ለከሰሶም ጀሀት እንደ ተዓወነው፣ እግል ለከስሰን ዓይላት ሹሀዳ ክምሰል ካፈለው ለትረከበት ሐብሬ ተአፍህም። ወካይለ ሸባብ ሸቃለ እብ ጀሀቶም፣ ለበርናምጅ ዲብ ሰዳየት ማል ሌጣ ለልትሐደድ ክምሰል ኢኮን እንደ ሐበረው፣ ሸባብ ብዕዳም እብ ደዋይሖም ወመትነዛሞም ክእነ ለትመስል ምስዳር እግል ልንሰኦ ትፋነው። ሓይሳም ሙተቅብለትና ከበር ቀበት ዐድ ዲብ እሊ እንደ አትማምና፣ አዜ ዲብ አክባር ካርጅ እግል ነትዐዴ። እብ ደረጀት ዐለም ክል ሰነት እብ ወግም ሚልዮን ጦን ነብረ ዲብ መንፈዐት እንዴ ልውዕል ክምሰል ልትለከፍ ተቃሪር ሙነዘመት ምጅልስ ቅራን አትአመረ። 60 ምእታይት ምና ትትለከፍ ነብረ ምን አብያት ሰካን ለተርፈ ህዬ ምን መአሰሳት ሀይበት ክዳማት ወመአሰሳት ዓፍየት ክምሰልቱ ዲባ ተቅሪር ሽሩሕ ሀለ። ለነብረ ምና ከራብ ወኬን ዲብ ድዋር ለትሰብቡ ክስሐ ቀሊል ክምሰል ኢኮን፣ ሙነዘመት ምጅልስ ቅራን ዲብ አፍገረቱ ተቅሪር ሐበረት። ለከራብ ክል አምዕል ሐድ 700 ሚልዮን ነፈር እብ ከአሮም ዲብ ልትመየው እቱ ለህለው ወክድ ሳድፍ ሰበት ህሌት፣ ነቃስ እዳረት ወአትመቃርሖት አርዛቅ ለልርአ ክምሰልቱ ሰብ መቅደረት ለአፍህሞ። ለዛህረት እብ እቅትሳድ ዲባ ትቀደመያ ድወል ዐለምና ዝያድ ክምሰል ትሳድፍ ልትሀደግ ሀላ። እቅትሳድ ቻይና ዲብ ሰነት 2021 እብ ዝያድ 6 ምእታይት እግል ልዕቤ መስኢት ክምሰል ገብእ ርኢስ ውዘራእ ሊ ቂያንግያንግ ዮም 5 ማርስ ዲብ ሀበዩ ሸርሕ ሐበረ። ቻይና እብ ሰበብ ኮሮና ቫይረስ ዲብ ሰነት 2020 እደ ለገብአት እቱ እቅትሳዳ እንደ አትሐሶሴት በራምጃት ዐባይ ኢትንት ክምሰል ህሌት እንደ ሐበረ ርኢስ ውዘራእ ኬኪያንግ በክት ሽቅል ምነ አውለውያት ለትትሀየቡ አጀንዳት ክምሰልቱ አፋማ። ቻይና ክም ክፋል ናይላ እቅትሳዳ እግል አትሐሳስዮት ኢትነቱ ለህሌት በራምጃት ዲብላ በህለት ካናዳ ወጃፓን ለብእተን 11 አንፋር ድወል ለለሐቅፍ ተንዚም እቅትሳድ ትራንስ ፓስፊክ እግል ትትሓበር ክምሰል ቀድር ተንበህት ከልኤት። ወለት መሕበር ለተንዚም ለዐለት አሜሪካ እብ ቀራር ርኢስ ዶናልድ ትራምፕ ዲብ ሰነት 2017 ክምሰል ፈግረት ተቃሪር ለአፍህም። ቻይና ዲባ ሰብ ሽርከት አሜሪካ ለብቱ ተንዚም እግል ትትሓበር ኤተኖተ፣ ዕላቀት እቅትሳድ ክልኤ ለደውለት እግል ትስኔ ትርድት አርድየት ለለጠፍሕ ክምሰል ቀድር መሐልሊን ለሐብሮ ህለው። እብ ዐቦት እቅትሳድ ዲብ ካልኣይት ደረጀት ለትትረተብ ቻይና፣ እት ሰነት 2020 እቅትሳዳ እብ ሰበብ ኮሮና ቫይረስ እብ ሐድ 2 ምእታይት ሌጠ ክምሰል ዐባ ተቃሪር ለሐብር። ምናተ፣ ምስል ናይ ብዕዳት እብ እቅትሳድ ለትቀደመ ድወል ልትርኤ ተህለ፣ ለሔሳ ክም ዐለ ለተቅሪር እብ ተውሳክ ለአፍህም። አስክ እለ እግል ትትሀወን ለኢቀደረት ገሽለት ኮሮና ቫይረስ ዲብ እቅትሳድ ዐለም መሻክል ስብብት ክምሰል ህሌት ልትአመር። እት ትርክ ማሌ 4 ማርስ እባ ሳደፈት ብቆት ወዲቅ ሄሊኮፕተር ዐስከርየት ቃደት ለብቶም 11 ምን አንፋር ዴሽ ክምሰል ሞተው ትሸርሐ። ለሄሊኮፕተር እት ግብለት ምፍጋር ጸሓይ ትርክ ዲብ ናይ ቀበት ዐድ ሐረከት ዲብ እንተ ክምሰል ደመረት ውዛረት ድፋዕ ለዐድ ሐበረት። ለአስክ እላ ሰበባ ኢተአመረ ብቆት ዲባ ዴሽ ትርክ ድድ ስላሓም ሸቀለ ኩርዲስታን ዐመልያት ለገብእ እቱ ባካት ቱ ለጀሬት። ሰነት 2017 ዲባ ባካት እበ ሳደፈት እለ ለትመስል ብቆት፣ ምን ልውሕዶ 13 ምን አንፋር ዴሽ ትርክ ክምሰል ሞተው ናይላ መደት ለሀ ተቅሪር ለሐብር። ሓይሳም ሙተቅብለትና ለእግል ዮም ዱሉይ ለዐላ አክባር ቀበት ዐድ ወካርጅ ዲብ ልታም ሀላ፣ አዘ ታብዕት ታርፍ ለሀላ በራምጅና እንትዐዴቱ ብእክርየ ደሕና።